እግዚኦ ኢትጸመመኒ ስእለትየ፣ እስመ አፈ ዐማፂ ወአፈ ኃጥእ አብቀዉ ላዕሌየ። እስመ አፈ ዐማፂ ወአፈ ኃጥእ አብቀዉ ላዕሌየም ይላል። ወነበቡ ላዕሌየ በልሳነ ዐመፃ ወዐገቱኒ በጽልእ ወጸብኡኒ በከንቱ። ዘእምአፍቀሩኒ አስተዋደዩኒ ወአንሰ እጼሊ ፈደዩኒ እኪተ ህየንተ ሠናይት። ወጸልኡኒ ህየንተ ዘአፍቀርክዎሙ። ሢም ላዕሌሁ ኃጥአ ወሰይጣን ይቁም በየማኑ። ወሶበሂ ይትዋቀሥ ይፃእ ተመዊኦ ወጸሎቱሂ ትኩኖ ጌጋየ። ወይኩና መዋዕሊሁ ኅዳጠ ወሢመቶሂ ይንሣእ ባዕድ። ወይኩኑ ደቂቁ እጓለ ማውታ ወብእሲቱኒ ትኩን መበለተ። ይትሀወኩ ደቂቁ ይፍልሱ ወያስተፍእሙ። ወይስድድዎሙ እምአብያቲሆሙ ወይበርብሮ በዓለ ዕዳ ኵሎ ንዋዮ ወየሐብልዮ ነኪር ኵሎ ተግባሮ። ወኢይርከብ ዘይረድኦ ወኢይምሀርዎሙ ለእጓለ ማውታሁ ወይሠረዉ ደቂቁ፣ ወይሠረዉ ደቂቁም ይላል። በአሐቲ ትውልድ ትደምሰስ ስሙ ወትዘከር ኃጢአተ አቡሁ በቅድመ እግዚአብሔር። ወኢይደምሰስ ጌጋያ ለእሙ። ወየሀሉ ቅድመ እግዚአብሔር በኵሉ ጊዜ ወይጥፋእ እምድር ዝክሩ። እስመ ኢተዘከረ ይግበር ምጽዋተ ሰደደ ብእሴ ነዳየ ወምስኪነ። ጥቡዕ ልቡ ለቀቲል አብደራ ለመርገም ወትምጽኦ አበያ ለበረከት ወትርሐቅ እምኔሁ። ወለብሳ ለመርገም ከመ ልብስ ወቦአ ከመ ማይ ውስተ አማዑቱ ወከመ ቅብእ ውስተ አዕጽምቲሁ። ለትኩኖ ከመ ልብስ ዘይትዐጸፍ ወከመ ቅናት ዘይቀንት ዘልፈ። ዝ ግብር ለእለ ያስተዋድዩኒ። ዝ ግብር ለእለ ያስተዋድዩኒ ኀበ እግዚአብሔር ወለእለ ይነቡ እኩየ ላዕለ ነፍስየ። አንተሰ እግዚኦ እግዚእየ ግበር ሣህለከ ላዕሌየ በእንተ ስምከ። እስመ ሠናይ ምሕረትከ አድኅነኒ እስመ ነዳይ ወምስኪን አነ። ልብየኒ ደንገፀኒ በውስጥየ ወኀለቁ ከመ ጽላሎት ዘኀለፈ ወተነገፍኩ ከመ አንበጣ። ወደክመኒ ብረክየ በጾም ወስሕከ ሥጋየ በኃጢአ ቅብእ። ወአንሰ ተጽእልኩ በኀቤሆሙ። ሶበ ይሬእዩኒ የሐውሱ ርእሶሙ። ርድአኒ እግዚኦ አምላኪየ ወአድኅነኒ በእንተ ምሕረትከ ወያእምሩ ከመ እዴከ ይእቲ ዛቲ። አንተሰ እግዚኦ ገበርከ። እሙንቱሰ ይረግሙ ወአንተ ባርክ። ይትኀፈሩ እለ ይትነሥኡ ላዕሌየ ወገብርከሰ ይትፌሣሕ። ወይልበሱ ኀፍረተ ወኀሣረ እለ ያስተዋድዩኒ ወይትዐጸፍዋ ከመ ዐጽፍ ለኃጢአቶሙ። እገኒ በአፉየ ለእግዚአብሔር ፈድፋደ ወእሴብሖ በማእከለ ብዙኅ። እስመ ቆመ በየማነ ነዳይ ከመ ያድኅና ለነፍስየ እምእለ ሮድዋ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ይቤሎ እግዚእ ለእግዚእየ ንበር በየማንየ እስከ አገብኦሙ ለጸላእትከ ታሕተ መከየደ እገሪከ። በትረ ኃይል ይፌኑ ለከ እግዚአብሔር እምጽዮን ወትኴንን በማእከለ ጸላእትከ። ምስሌከ ቀዳማዊ በዕለተ ኃይል በብርሃኖሙ ለቅዱሳን ወለድኩከ እምከርሥ እምቅድመ ኮከበ ጽባሕ። ወለድኩከ እምከርሥ እምቅድመ ኮከበ ጽባሕ። መሐለ እግዚአብሔር ወኢይኔስሕ። አንተ ካህኑ ለዓለም በከመ ሢመቱ ለመልከ ጼዴቅ። እግዚአብሔር በየማንከ ይቀጠቅጦሙ ለነገሥት በዕለተ መዓቱ ወይኴንኖሙ ለአሕዛብ ወያበዝኅ አብድንተ ወይሰብር አርእስተ ብዙኃን በዲበ ምድር። እምውሒዝ ይሰትዩ ማየ በፍኖት ወበእንተዝ ይትሌዐል ርእስ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። እገኒ ለከ እግዚኦ በኵሉ ልብየ በምክረ ራትዓን ወበማኅበር። ዐቢይ ግብረ እግዚአብሔር ወትትኀሠሥ ውስተ ኵሉ ፈቃዱ። አሚን ወዕበየ ስብሐት ምግባሩ ወጽድቁኒ ይነብር ለዓለም። ተዝካረ ገብረ ለስብሐቲሁ። መሐሪ ወመስተሣህል እግዚአብሔር ወወሀቦሙ ሲሳዮሙ ለእለ ይፈርህዎ ወተዘከረ ኪዳኖ ዘለዓለም። ወአርአዮሙ ለሕዝቡ ኃይለ ምግባሩ ከመ የሀቦሙ ርስተ ለአሕዛብ ግብረ እደዊሁ። ጽድቅ ወርትዕ ወእሙን ኵሉ ትእዛዙ ወጽኑዕ ለዓለመ ዓለም ወግቡር በጽድቅ ወበርትዕ መድኃኒተ ፈነወ እግዚአብሔር ለሕዝቡ ወአዘዘ ሥርዓቶ ዘለዓለም። ቅዱስ ወግሩም ስመ ዚአሁ ቀዳሚሃ ለጥበብ ፈሪሀ እግዚአብሔር ምክር ሠናይት ለኵሉ ዘይገብራ ወስብሐቲሁኒ ይነብር ለዓለም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።